เออเขาบอกว่าเนี่ยเนี่ยขึ้นอะไรจ่ายไปเลยพี่ว่าจะรอสร้างโน่ที่เอาสมุนจอมาเล่าเดี๋ยวสุราก็จะสร้างโน่มีโอ้หมอบีอะสร้างมาเลยหมอบีมาเป็นเนี่ยสุราที่เล่นเนี่ยเลยอันเนี่ยว่าเนี่ยสร้างลากเกมเมอร์สุราได้ไปด่าว่าเขาอ๋ออันนี้ให้ยูเตอร์มุชิอะบอกว่าเพื่อนสุราโอ้ที่ลูเย่อาเป้หมู่เล่ปูพี่ว่าย้ายลายพี่ว่าจะรอเออเล่าดีเล่ปูพี่ว่าเล่าพี่ลายบอกว่าต้องช่วยกู้โซเล่ยูจิมุจะคุย ปูตัวละเปล่าเขาอันนี้ใช่เปล่าเพราะเลยสุดแล้วโอ้ยน้องสาวเองสาวน้ำเลยอันนี้ใช่เอออุ้มมากว่าโอ้อันนี้ต้องน้องสาวเองน้องยูฟี่น้องสาวสกัดด้วยอันนี้อันนี้คู่นั้นอันนี้อันนี้เดียร์ทำไม่แม่เลยอันนี้อันที่ใส่อันนี้อันนี้ปูพี่เราตัดตาเลยแล้วมีว่าโอ้อันนี้น้องสาวเองสาวไม่เลยอันนี้ไม่ใช่เว้ยสิอ่ะเดี๋ยวเราไปเอาไปมาไอ้ชุดเราไปเอาไปมาแล้วมีว่าโอ้เราชุดจะว่าตั้งยังไงไม่ไหวว่าเราต้องไปสุดแล้วสาวสมมาใจอันนี้ใ
ထွက်စားပြတယ်ဒါမဲ့ဒါတော့မဆုံးတတလောက်ရှိပြီပေါ့နော်အပြင်လောက်ကတော့ဟိုချိတ်ဆက်မိနော်လို့ဖြစ်ရတာပေါ့ဟုတ်ဆောင်းအရင်တော့ကတော့ဆောင်းဖောင်းနဲ့လျှောက်တယ်ပေါ့နော်ဆောင်းတို့စီစပြီးတော့အလူပြန်စလောက်ခါသားမှာလွန်ခဲ့တဲ့9နှစ်လောက်ပေါ့နော်ဆောင်းဖောင်းနဲ့လျှောက်တယ်အဲ့တော့ဆိုရင်အာဘလို့ sharing လုပ်ချင်လဲဆိုတော့အဓိကကတော့ကိုယ့်ကိုယုံကြည်မှုရှိစေချင်တယ်ဘာဖြစ်လို့လဲဆိုတော့ဟိုအဓိကကလေစောင်းရဲ့အမားတွေပြပြမယ်ဆိုရင်စောင်းကကိုယ့်ကိုယုံကြည်မှုရှိအထက်ရောက်ရင်သူတို့မေးရင်လည်းဟိုမဖြေရဲသလိုလိုဖြေရဲဆိုတော့လူတွေကွာဟိုစင်မောင်မှရှောက်ကားမဲ့လူတယောက်ဖြစ်တဲ့အတွက်ကိုယ့်ကိုယုံကြည်မှုရှိနေမှစင်မောင်မှလည်းကိုယ့်ကိုယုံကြည်မှုရှိနေမှအာဒီဟာကိုလှုပ်ဖက်ကြော်နိုင်ပါလေတွုံးဖြစ်နေရဲဆိုရင်စင်မောင်မှလည်းကြောက်နေပါပဲတကယ်ကအမှန်တမ်းပြောရင်စင်နာရောက်ခံလေကိုကတွေးကြုံရှိတယ်ဆိုရင်တော့စင်နာရောက်ခံနေမှာအရင်ကြောက်တယ်စင်မောင်ပထမဆုံးစပြီးတက်ခံနေတော့လူကဒုံဒုံဒုံတစ်ဖွဲလုံးပဲစောင်းလုံးတော့အကုန်လက်ကင်လာကြအရန်ကြောက်တယ်ကွာအဲ့တော့အတွေ့အကြုံရှိရဲ့လူတော့ကြောက်ဖို့ကောင်းတဲ့ဒီစင်မြင်းအင်းထက်ကိုကိုကယုံကြည်မှုမရှိပဲနဲ့တော်ပြီးတက်လိုက်ရင်ဟိုစင်မောင်ကအများကြီးမှားရွာနိုင်တယ်ပြီးတော့ကျတော့နောက်တစ်ခုစင်မောင်မှချော်လဲတာတို့ဘာလို့ဖြစ်သွားခဲ့ရင်လဲရုတ်တရက်အခြေအနေမှာဟိုကိုကဘယ်လိုလုပ်ရမလဲဆိုတာကိုမစင်လာနိုင်ဘူးပေါ့နော်အဲ့ဒါကြောက်နေတဲ့လူတွေအတွက်အဲ့တော့ဘာပဲပြောပြောသူတို့ဒီမှာရွေးချယ်တယ်ဆိုတော့ကသူတို့ကအဓိကကိုဘယ်လောက်ယုံကြည်မှုရှိလဲဆိုတာကိုသူကပို့ပြီးအဓိကထားရွှေးလိုက်မယ်လို့စောင်းထင်တယ်ဟိုအရင်တော့ဆိုရင်စောင်းအမကြီးလည်းအများကြီးရှိခဲ့တယ်အဲ့လိုမျိုးတွန်းတွန်းစိုးဖြစ်ခဲ့တာတွေအရင်တော့မသိဘူးပေါ့နော်ငါဘာလို့မပါလဲပေါ့အဲ့လိုမျိုးမသိခဲ့ဘူးဒါပေမဲ့အခုတော့စောင်းသိသွားပြီအဲ့လိုအဓိကကိုယုံကြည်မှုရှိရင်တော့ကိုလိုချင်တဲ့ပန်းနိုင်ရောက်မှာပါဟုတ်ဒီလမှာပထမဆောင်ကအလှူတန်းတော့မနေ့ပိုင်းလှူလန်းနေလုံးမယ်ပေါ့နော်အော်ပြီးတော့ညနေပတ်ကျရင်ပွဲလုံးမယ်လို့စဉ်းစားထားတယ်ဒါပေမဲ့လည်းအခုကျတော့စောင်းစဉ်းစားတာအဲ့လိုမျိုးပွဲလုံးမှာထက်ဆိုင်ရင်ပွဲမှာကုန်းမဲ့ပစံကိုဒီလိုအပ်တဲ့နေရာမှာတွားပြီးတော့လှူရအောင်ဆိုပြီးတော့စောင်းမမေးရမမေးနဲ့လည်းတိုင်ပင်ဖြစ်တယ်တိုင်ပင်ပြီးတော့မမေးရလည်းကောင်းမယ်ပေါ့နော်အလှူတန်းလေးလှုပ်လိုက်ပေါ့အဲအဲ့တော့စောင်းဒီနှစ်ထဲမှာတော့အလှူတန်းလေးတွေနဲ့ဖြတ်တမ်းပါမယ်ဟုတ်ရှင်တော့မခုံပါဘူးရင်မခုံဆိုတာကပထမတော့ရင်ခုံတယ်ဘာလို့လဲဆိုစောင်းပထမနာမည်ပြောင်းဖို့စဉ်းစားလိုက်တယ်အဲ့တော့နောက်ကျတော့မမေးရမပြောင်းပါနဲ့တဲ့ဒီစောင်းဆန်ဆိုတဲ့နာမည်ကစောင်းနှဲလေးတွားရဲအဲ့လိုမျိုးတော်တော်များလည်းသိကြတယ်အဓိကဟိုစောင်းအတန်ကိုပို့ပြောသိကြတာပေါ့နော်အဲ့တော့ဟိုမမေးမပြောင်းပါနဲ့တော့တဲ့အဲ့လိုမျိုးဆိုတော့ပြီးတော့ရှူချိုမှလည်းဒီနာမည်ဖြတ်သွားပြီဆိုတော့လေအော်ဟိုစောင်းကဒီနာမည်ကစောင်းနဲ့အခိုက်ရှိတယ်ပေါ့အဲ့လိုမျိုးအတက်နေရတာအဲ့လိုမျိုးအခိုက်ရှိရဲဆိုတော့နည်းနည်းလေးတော့ဟိုဖျားတရားလေးပို့ဖိလောက်ရမယ်ပေါ့အဲ့ဒါလေးတော့ရှိပါတယ်ဟုတ်